ܐܢܐ ܝܘܢ ܣܒܪܝܢܐ ܣܪܟܝܣ، ܒܪܝܬܢ ܘܟܐ ܚܝܢ ܓܘ San Jose, California. ܐܝܬܠܝ bachelor's ܓܘ liberal studies ܘmaster's ܓܘ curriculum and instruction ܘteaching credential. ܐܕܝܐ ܟܐ ܡܩܪܝܢ class ܕܚܕ ܓܘ public school ܓܘ San Jose. ܐܫܝܬܐ ܫܢܬܐ 2019 ܩܐ ܓܗܐ ܩܕܡܝܬܐ ܚܫܠܝ ܥܠ ܐܬܪܐ. ܓܘ ܕܐܗܐ ܫܢܬܐ ܐܚܪܝܬܐ ܚܘܒܝ ܙܝܕ ܠܗ ܩܕ ܓܢܝ ܐܙܠܢ ܐܬܪܐ ܚܙܢܗ. ܚܡܫܐ ܫܢ̈ܐ ܡܢ ܩܕܡ ܐܕܝܐ ܐܚܘܢܝ ܚܝܫܐ ܗܘܐ ܘܕܥܪܗ ܒܪܒܐ ܗܩܝܬ̈ܐ ܘܢܣܝܢ̈ܐ ܩܕ ܥܒܝܕܐ ܗܘܐ، ܘܒܥܝܢ ܗܘܐ ܓܢܝ ܙܐ ܐܙܠܢ ܗܘܐ ܩܐ ܓܢܝ ܚܙܢ ܗܘܐ ܠܗܘܢ ܐܢܐ ܡܢܕܝܢ̈ܐ. So ܟܡܐ ܝܪ̈ܚܐ ܡܢ ܩܕܡ ܐܕܝܐ ܩܛܝܥ ܠܝ ܩܕ ܐܙܠܢ ܗܘܐ ܐܬܪܐ ܓܢܝ ܚܙܢ ܗܘܐ ܠܗ. ܥܕܢܐ ܕܬܘܚܡܢܝ ܐܙܠܢ ܥܠ ܐܬܪܐ ܪܒܐ ܚܕܝܬܢ ܗܘܐ ܘܗܝܟ ܠܝܬ ܗܘܐ ܠܝ ܙܕܘܥܬܐ ܝܢ ܢܝܓܪܢܘܬܐ ܡܢ ܚܫܬܐ ܬܡܐ. ܐܝܡܢ ܬܘܢܝ ܠܝ ܩܐ ܐܒܗܝ ܩܕ ܒܥܝܢ ܐܙܠܢ ܐܬܪܐ، ܪܒܐ ܚܕܝ ܗܘܘ ܒܣ ܕܐܗܐ. ܐܝܟ ܕܐܡܝܪܝ ܐܚܘܢܝ ܚܡܫܐ ܫܢ̈ܐ ܡܢ ܩܕܡ ܐܕܝܐ ܚܝܫܐ ܗܘܐ، ܘܗܝ ܥܕܢܐ ܐܦܢ ܢܝܓܪܢ ܝܗܘܐ ܫܒܝܩ ܠܗܘܢ ܐܙܠ ܗܘܐ ܟܘܢ ܒܝܕܥܝܐ ܗܘܐ ܢܣܝܢܐ ܨܦܝܝ ܝܠܗ. ܘܐܗܐ ܣܦܪ ܒܚܫܒܢ ܓܗܐ ܬܪܝ ܚܕܟܡܐ ܒܘܫ ܗܣܢܝܐ ܗܘܐ ܩܬܗ ܫܒܩܝ ܗܘܐ ܐܢܐ ܐܙܠܢ ܗܘܐ. ܐܝܡܢ ܒܪܚܫܢ ܗܘܐ ܥܠ ܐܬܪܐ ܒܝܕܥܝܢ ܗܘܐ ܩܕ ܐܗܐ ܒܬ ܗܘܐ ܚܕ ܢܣܝܢܐ ܫܚܠܦܢܐ ܕܚܝ̈ܐ، ܐܝܢܐ ܠܐ ܝܢ ܗܘܐ ܒܝܕܥܝܐ specifically ܕܐܟܝ ܒܬ ܗܘܐ ܫܚܠܦܢܐ ܕܚܝ̈ܐ. ܪܒܐ ܚܕܝܬܢ ܗܘܐ ܩܕ ܚܙܢ ܗܘܐ ܩܐ ܓܢܝ ܡܘܕܝ ܫܘܚܠܦܐ ܒܬ ܐܬܝ ܗܘܐ ܓܘ ܕܐܗܐ ܣܦܪ. ܗܘ ܝܘܡܐ ܩܕܡܝܐ ܩܕ ܡܛܐ ܠܢ ܓܘ ܐܬܪܐ، ܠܝܬ ܗܘܐ ܚܕ ܪܚܫܐ ܦܪܝܫܐ، ܝܗܘܐ ܚܕ ܝܘܡܐ ܪܒܐ ܝܕܥܝܐ. ܐܝܢܐ ܗܘ ܠܝܠܐ ܩܕܡܝܐ ܩܕ ܬܡܐ ܝܘܚ ܗܘܐ، ܚܘܝܕܐ ܕܝܝ ܐܠܘܦܐ ܟܝܕܢ ܝܗܘܐ ܩܐ ܚܕ ܡܫܬܘܬܐ. ܘܐܝܡܢ ܬܡܐ ܝܘܚ ܗܘܐ، ܐܝܬ ܗܘܐ ܪܒܐ ܥܠܝܡ̈ܐ ܘܥܠܝܡܬ̈ܐ ܕܐܬܪܐ ܘܩܘܪܒܐ ܠ40 ܓܢܝܗܝ ܩܕ ܡܢ ܓܫܪܘ ܚܝܫܐ ܝܘܚ ܗܘܐ. ܘܚܝܐ ܗܘܐ ܙܥܘܪܢܐ ܕܒܘܠܐ ܘܐܚܢܢ ܒܪܩܕܐ ܝܘܚ ܗܘܐ ܚܓܐ، ܘܚܕ ܝܠܐ ܡܢ ܕܣܬܐ ܕܐܢܝ ܒܐܬܪ ܪܫ ܚܓܐ ܠܒܘܠܐ ܗܘܐ، ܘܕܘܙ ܕܦܢܘܝ ܗܘܐ ܚܕ ܒܪܬܐ ܡܢ ܕܣܬܐ ܕܝܢ، ܘܗܪ ܗܕܟܐ ܕܒܝܩܐ ܝܘܚ ܗܘܐ ܐܝܕܐ ܐܝܕܐ ܕܪܥܢܐ ܕܪܥܢܐ، ܘܓܘ ܕܗܝ ܥܕܢܐ ܐܢܐ ܥܝܢܝ ܡܠܝ ܠܗܘܢ ܕܡܥ̈ܐ ܘܩܐ ܓܢܝ ܬܚܡܘܢܢ ܗܘܐ ܠܐ ܝܘܢ ܒܝܕܥܝܐ ܩܡܘ ܒܟܝܢ، ܟܘܢ ܕܘܠܗ ܚܕܘܬܐ ܒܪܩܕܐ ܝܘܚ، ܐܝܢܐ ܚܕ ܪܚܫܐ ܦܪܝܫܐ ܗܘܐ. ܘܓܘ ܕܐܢܝ ܝܘܡܢ̈ܐ ܕܒܬܪ ܗܕܐ، ܒܘܫ ܝܕܥ ܠܝ ܩܡܘ ܘܝܣܘܪܐ ܩܕ ܒܪܝܐ ܗܘܐ ܕܐܢܝ ܬܡܐ ܕܝܗܘܐ ܫܪܘܝܐ، ܐܝܢܐ ܐܢܝ ܝܗܘܐ ܪܚܫܐ ܕܝܘܡܐ ܩܕܡܝܐ ܓܘ ܐܬܪܐ. ܗܘ ܡܢܕܝ ܕܡܘܚܒ ܠܝ ܒܘܫ ܙܘܕܐ ܓܘ ܐܬܪܐ ܝܗܘܐ ܐܢܫ̈ܐ. ܚܙܝܬܐ ܕܒܢܝ̈ ܐܘܡܬܢ، ܡܢ ܝܠ̈ܐ ܙܥܘܪ̈ܐ ܓܘ ܡܕܪ̈ܫܝܬܐ، ܗܠ ܐܢܫ̈ܐ ܒܫܢ̈ܐ ܓܘ ܡܬܘ̈ܬܐ، ܐܝܢܝ ܝܗܘܐ ܗܘ ܡܢܕܝ ܒܘܫ ܫܦܝܪܐ ܩܬܝ، ܝܗܘܐ ܬܦܩܬܐ ܒܐܬܘܪ̈ܝܐ ܬܡܐ. ܗܝ ܕܘܟܐ ܕܡܢ ܟܠܗ ܒܘܫ ܡܘܚܒܐ ܠܝ ܝܗܘܐ ܒܪܘܪ. ܓܘ ܒܪܘܪ ܝܘܚ ܗܘܐ ܓܘ ܚܕ ܡܬܐ ܫܡܗ ܕܘܪܐ. ܘܐܢܐ ܟܠܦܬܝ ܝܠܗ ܡܢ ܐܝܪܢ، ܣܒܘܢܝ ܓܘܪܘܣ ܠܗ ܓܘ ܡܬܐ ܓܘ ܐܝܪܢ، ܘܪܒܐ ܗܘܩܝ ܠܗ ܗܩܝܬܐ ܒܣܗ. ܐܝܡܢ ܝܘܚ ܗܘܐ ܓܘ ܕܘܪܐ، ܐܝܬ ܗܘܐ ܟܡܐ ܐܘܪ̈ܙܐ ܒܫܢ̈ܐ ܩܕ ܗܩܘܝܐ ܗܘܐ ܩܬܢ ܒܣ ܕܡܬܐ ܘܕܐܟܝ ܝܗܘܐ ܥܕܢܬܐ ܕܓܪܘܘܣܐ ܗܘܐ ܬܡܐ، ܘܗܩܝܬܝܗܝ ܚܝܘܬܝܗܝ ܐܢ ܡܢܕܝܢ̈ܐ ܕܚܙܝܐ ܠܝ ܬܡܐ ܪܒܐ ܒܕܡܝܐ ܗܘܐ ܥܠ ܗܩܝܬܐ ܕܣܒܘܢܝ، ܐܦܢ ܓܘ ܬܪܝ ܐܬܪ̈ܘܬܐ ܦܪ̈ܝܫܐ ܗܘܐ. ܓܘ ܕܐܗܐ ܣܦܪܝ ܚܙܐ ܠܢ ܪܒܐ ܥܬܝܩ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܬܘܪ̈ܝܐ، ܐܝܢܐ ܚܕ ܥܕܢܐ ܩܕ ܡܢ ܟܠܗ ܒܘܫ ܟܪܡܘܬܐ ܝܠܗ ܥܠܝ ܝܗܘܐ ܚܕ ܥܘܡܪܐ ܓܘ ܕܘܪܐ. ܚܕ ܥܘܡܪܐ ܝܗܘܐ ܙܘܕܐ ܡܢ 1500 ܫܢ̈ܐ، ܘܓܘ ܫܒܥܝ̈ܐ ܦܝܫܐ ܗܘܐ ܡܘܚܪܒܐ. ܩܘܪܒܐ ܠ20 ܫܢ̈ܐ ܡܢ ܒܬܪ ܗܕܐ ܓܘ ܬܫܥܝ̈ܐ ܦܝܫܐ ܗܘܐ ܒܢܝܐ ܓܗܐ ܬܪܝ، ܘܗܘ ܣܗܡܐ، ܚܕ ܣܗܡܐ ܕܡܢ ܥܘܡܪܐ ܦܝܫܐ ܗܘܐ ܒܢܝܐ ܒܝܕ ܕܐܢܝ ܟܐܦ̈ܐ ܕܥܘܡܪܐ ܩܕܡܝܐ. ܪܒܝ ܒܢܝܡܝܢ ܚܕ ܡܢ ܐܘܪ̈ܙܐ ܕܓܘ ܕܗܝ ܡܬܐ ܗܩܘܝܐ ܗܘܐ ܩܬܢ ܒܣ ܕܥܘܡܪܐ ܘܡܘܚܙܐ ܠܗܘܢ ܩܬܢ ܫܟܠܐ ܕܥܘܡܪܐ ܡܢ ܩܕܡ ܦܐܫ ܗܘܐ ܡܘܚܪܒܐ، ܘܗܩܘܝܐ ܗܘܐ ܕܐܟܝ ܟܐ ܡܦܠܚܝ ܗܘܘ ܠܗ ܗܘ ܥܘܡܪܐ ܓܘ ܥܕܢܐ ܕܦܠܫܐ ܩܕ ܚܡܝ ܗܘܘ ܩܐ ܢܩܒ̈ܐ ܘܝܠ̈ܐ ܙܥܘܪ̈ܐ، ܘܕܐܟܝ ܐܘܪ̈ܙܢܐ ܟܐ ܝܣܩܝ ܗܘܘ ܥܠ ܓܪܐ ܕܥܘܡܪܐ ܩܕ ܦܠܫܝ ܗܘܘ ܡܢ ܕܫܡܢ. ܘܐܕܝܘܡ ܝܘܡܐ ܓܗܐ ܬܪܝ ܐܗܐ ܥܘܡܪܐ ܒܢܝܘܗ ܝܢܐ ܘܓܘܗ ܪܙܐ ܥܒܕܐ ܝܢܐ. ܘܩܐ ܕܝܝ ܝܗܘܐ ܪܒܐ ܡܕܡܝܢܐ ܥܠ ܐܝܬܘܬܐ ܕܐܬܘܪ̈ܝܐ، ܩܕ ܟܡܐ ܕܦܝܫܚ ܬܠܝܚܐ ܝܢ ܡܘܚܪܒܐ، ܐܝܢܐ ܓܗܐ ܬܪܝ ܓܢܢ ܒܢܝܘܚ. So ܩܐ ܕܝܝ ܝܗܘܐ ܚܕ ܡܢ ܕܐܢܝ ܥܬܝܩ̈ܐ ܒܘܫ ܡܕܟܪ. ܐܗܐ ܣܦܪܝ ܥܠ ܐܬܪܐ ܪܒܐ ܩܬܝ ܫܘܚܠܦܬܐ ܝܠܗ. ܒܚܫܒܢ ܓܘ ܕܐܢܝ ܟܡܐ ܫܒ̈ܬܐ ܩܕ ܕܥܪܬܢ ܟܐ ܡܨܢ ܬܢܝܢ ܠܐ ܝܘܢ ܗܝ ܦܪܨܘܦܬܐ ܩܕ ܚܫܬܢ ܗܘܐ ܬܡܐ ܟܡܐ ܫܒ̈ܐ ܡܢ ܩܕܡ ܐܕܝܐ. ܐܝܢܐ ܚܕ ܡܢܕܝ ܟܡ ܓܘܪܐ ܩܕ ܚܙܐ ܠܝ ܬܡܐ ܝܗܘܐ ܕܒܚܝܬܐ ܕܒܢܝ̈ ܐܘܡܬܢ ܩܐ ܚܡܝܬܐ ܕܐܝܬܘܬܢ، ܠܫܢܢ ܘܡܪܕܘܬܢ. ܘܡܢ ܕܗܝ ܥܕܢܬܐ ܕܕܥܪܬܢ ܓܘ ܟܠ ܫܘܠܐ ܕܥܒܕܢ، ܠܐ ܝܘܢ ܡܨܝܐ ܥܒܕܢ ܠܗ ܒܬܚܡܢܬܐ ܕܒܣ ܕܐܢܝ، ܦܪܝܫܐܝܬ ܒܝܕ ܗܡܙܡܬܐ ܕܠܫܢܢ، ܐܝܡܢ ܝܘܢ ܡܢ ܟܠܦܬܝ ܝܢ ܕܘܣܬܝ ܘܗܡܙܘܡܐ ܝܘܢ ܠܫܢܐ ܕEnglish، ܬܚܡܘܢܐ ܒܣ ܕܐܢܝ ܝܠ̈ܐ ܙܥܘܪ̈ܐ ܓܘ ܡܕܪܫܝܬܐ ܩܕ ܒܩܪܝܐ ܝܢܐ ܒܠܫܢܐ ܕܐܬܘܪܝܐ ܘܒܥܣܩܘܬܐ ܡܛܝܐ ܝܢܐ ܥܠ ܕܐܢܝ ܡܕܪ̈ܣܐ ܩܕ ܩܪܝ ܒܠܫܢܢ ܘܚܡܝ ܠܗ، ܘܕܝܬܘܢ ܒܘܫ ܚܕ ܘܠܝܬܐ ܩܐ ܓܢܝ ܩܕ ܐܢܐ ܙܐ ܠܐܟܐ ܚܡܝܢ ܠܫܢܢ ܐܝܟ ܕܐܢܝ ܥܒܕܐ ܝܢܐ ܬܡܐ. ܐܗܐ ܣܦܪܝ ܐܘܡܬܢܝܘܬܝ ܒܘܫ ܚܘܠܢܬܐ ܝܠܗ، ܡܣܒܒ ܐܕܝܐ ܐܝܬ ܠܝ ܫܘܗܪܐ ܠܐ ܐܚܟܝ ܒܘܬ ܚܛܪ ܕܝܘܢ ܐܬܘܪܝܬܐ ܝܢ ܒܘܬ ܚܛܪ ܫܘܠܢ̈ܐ ܕܐܬܘܪ̈ܝܐ ܥܒܝܕܐ ܝܢܐ ܒܐܠܦ̈ܐ ܫܢ̈ܐ ܡܢ ܩܕܡ ܐܕܝܐ، ܐܝܢܐ ܒܘܬ ܚܛܪ ܕܒܢܝ̈ ܐܘܡܬܝ ܘܫܘܠܢ̈ܐ ܕܥܒܕܐ ܝܢܐ ܐܕܝܘܡ ܝܘܡܐ ܓܘ ܐܬܪܐ. ܓܘ ܕܐܗܐ ܣܦܪ ܟܠ ܝܘܡ ܪܚܫܚ ܗܘܐ ܠܥܒܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܦܝܫܚ ܗܘܐ ܟܝܕܐ ܒܝܕ ܕܣܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܗܘ ܝܘܡܐ ܕܒܘܫ ܫܦܝܪܐ ܩܬܝ ܝܗܘܐ ܡܙܠܬܐ ܕܐܟܝܬܘ، ܚܙܝܬܐ ܕܪܒܐ ܐܬܘܪ̈ܝܐ، ܡܙܠܬܐ ܥܒܕܐ ܩܐ ܪܫܝܬܢ ܥܡ ܐܘܝܕܠܐ ܘܠܒܝܫܐ ܓܘܠܐ ܕܚܘܡܠܐ ܝܗܘܐ ܚܕ ܡܢܕܝ ܪܒܐ ܫܦܝܪܐ ܩܬܝ. ܒܪܝܬܐ ܕܝܣܘܪܐ ܡܢ ܐܢܫ̈ܐ ܬܡܐ ܪܒܐ ܗܣܢܝܐ ܝܗܘܐ، ܘܚܕܟܡܐ ܥܓܘܒܢ ܗܘܐ ܩܕ ܩܐ ܒܠܟܐ ܕ1 ܣܥܬ ܝܢ 2 ܣܥܬ̈ܐ ܒܬ ܦܩܚ ܗܘܐ ܒܚܕܟܡܐ ܦܪ̈ܨܘܦܐ ܘܚܪܬܐ ܫܒܩܬܐ ܒܫܝܢܐ ܪܒܐ ܥܓܙܢܬܐ ܗܘܐ، ܐܝܢܐ ܝܣܘܪܐ ܪܒܐ ܚܝܠܢܐ ܓܘ ܚܕ ܡܬܚܐ ܪܒܐ ܟܪܝܐ ܦܝܫ ܠܗܘܢ ܒܪܝܐ. ܐܢܐ ܒܚܫܒܢ ܩܕ ܟܠ ܦܪܨܘܦܐ ܩܕ ܗܘܝܐ ܝܠܗ ܡܢ ܝܡܐ ܓܘ ܓܠܘܬܐ، ܓܪܓ ܐܙܠ ܠܐܬܪܐ ܘܚܙܐ ܬܡܐ ܚܝܘܬܐ ܕܐܟܝ ܝܠܗ ܘܬܦܩ ܒܦܪ̈ܨܘܦܐ ܬܡܐ. ܡܢ ܡܓܕ ܚܕ ܝܣܘܪܐ ܚܝܠܢܐ ܦܝܫܐ ܝܠܗ ܒܪܝܐ، ܘܩܐ ܕܝܝ ܚܕ ܡܢܕܝ ܪܒܐ ܫܚܠܦܢܐ ܕܚܝ̈ܐ ܗܘܐ. ܐܢܐ ܗܡܫܐ ܓܘܪܘܣܬܐ ܝܘܢ ܓܘ ܚܕ ܒܝܬܐ ܐܬܘܪܝܐ ܘܠܫܢܐ ܗܘܐ ܠܗ ܐܢܢܩܝܐ ܘܪܙܐ ܪܝܙܐ ܐܬܘܪܝܐ ܗܡܫܐ ܗܘܝܐ ܝܢܐ ܕܘܪܘܪܝ، ܐܝܢܐ ܗܘܝܬܐ ܬܡܐ ܘܚܙܝܬܐ ܕܟܠ ܐܢܐ ܡܢܕܝܢ̈ܐ ܒܚܒܫܐ ܥܡ ܐܘܝܕܠܐ ܓܘ ܐܬܪܐ ܕܐܒܗ̈ܬܢ، ܝܗܘܐ ܚܕ ܡܢܕܝ ܩܕ ܐܢܐ ܚܫܒ ܠܝ ܩܐ ܕܝܝ ܒܟܡܠܐ ܗܘܐ، it made me feel complete. So ܩܕ ܒܚܫܒܢ ܟܠ ܦܪܨܘܦܐ ܩܕ ܗܘܝܐ ܝܠܗ ܓܘ ܓܠܘܬܐ، ܓܪܓ ܐܙܠ ܘܩܐ ܓܢܗ ܚܙܐ ܠܗ ܐܬܪܐ. ܐܢܐ ܒܛܥܢܢ ܡܢܬܐ ܡܢ ܓܫܪܘ ܩܐ ܕܐܗܐ ܢܣܝܢܐ ܫܦܝܪܐ ܩܕ ܐܝܬ ܗܘܐ ܠܝ، ܡܢ ܡܓܕ ܚܕ ܚܘܪܙܐ ܫܦܝܪܐ، ܣܘܕܢܐ ܘܡܠܝܐ ܓܘ ܚܕ ܡܬܚܐ ܟܪܝܐ ܝܗܒܢܐ ܩܐ ܥܠܝܡ̈ܐ ܥܠܝܡ̈ܬܐ، ܘܐܢ ܥܠܝܡ̈ܐ ܥܠܝܡ̈ܬܐ ܐܝܬ ܠܗܘܢ ܗܘ ܚܘܒܐ ܕܕܥܪܝ ܐܬܪܐ، ܐܢܐ ܒܬ ܚܦܛܢ ܠܗܘܢ ܩܕ ܐܙܠܝ ܥܠ ܓܫܪܘ ܘܐܗܐ ܢܣܝܢܐ ܗܘܝ ܠܗܘܢ. ܩܐ ܐܚܘܢܘ̈ܬܝ ܚܬܘ̈ܬܝ ܐܬܘܪ̈ܝܐ ܒܬ ܬܢܝܢ ܩܕ ܦܝܫܐ ܝܢܐ ܒܪܝܐ ܐܬܘܪ̈ܝܐ ܩܐ ܚܕ ܢܝܫܐ، ܘܐܦܢ ܕܐܝܟ ܚܕܐ ܐܘܡܬܐ ܐܝܬ ܠܢ ܒܨܘܪܝܬ̈ܐ، ܐܝܢܐ ܟܠ ܚܕ ܡܢܢ ܦܝܫܚ ܒܪܝܐ ܒܚܠܬܐ ܕܓܢܢ، ܘܦܝܫܚ ܒܪܝܐ ܐܬܘܪ̈ܝܐ ܩܐ ܚܕ ܢܝܫܐ. ܘܐܝܬ ܠܝ ܗܝܒܝ ܩܕ ܐܬܘܪ̈ܝܐ ܓܘ ܟܠܗ ܬܒܝܠ ܠܐ ܡܢܫܝ ܠܗ ܓܢܗ ܘܚܡܝ ܠܗ ܐܬܘܪܝܘܬܐ ܐܝܟܐ ܕܝܢܐ ܒܚܝܐ.